ቃልየ አጽምእ እግዚኦ ወለቡ ጽራኅየ። ቃልየ አጽምእ እግዚኦ ወለቡ ጽራኅየ። አሐዱ ማትያስ ለዘማትያስ ተለውኮ። አሐዱ ማትያስ ለዘማትያስ ተለውኮ። ለዘበሥምረትከ ጸንዐ ጉባኤ እንተ ኤስድሮስ ባረኮ በለውማ። ለዘበሥምረትከ ጸንዐ ጉባኤ እንተ ሳዊሮስ ባረኮ። ለቤተ ክርስቲያን ገነት ከመ ይኪዳ እግረ ተሐድሶ ኢክህለ ሊቁ ሰደውስቲ። ለቤተ ክርስቲያን ገነት ከመ ይኪዳ እግረ ተሐድሶ ኢክህለ እስመ የዐቅባ ማትያስ ሱራፊ እኂዘ ኲናቱ አትለውም እንዴ? እስመ የዐቅባ ማትያስ ሱራፊ እኂዘ ኲናቱ ስሑለ። ሳዊሮስ ሄኖክ ለዘእግዚኡ አሥመሮ። ሳዊሮስ ሄኖክ ለዘእግዚኡ አሥመሮ። እምነ ኵሉ ተኀብአ ተኀብኦ እስመ ፈጣሪሁ ሰወሮ በለውማ። እምነ ኵሉ ተኀብአ ተኀብኦ እስመ ፈጣሪሁ ሰወሮ። ቤተ ክርስቲያን ወላድ ተፈወሰ እምነ ጽኑዕ ሕማማ። ቤተ ክርስቲያን ወላድ ተፈወሰት እምነ ጽኑዕ ሕማማ። መፈውሰ ደዌ ሳዊሮስ አኮኑ በኪነ ጥበቡ ሐከማ። መፈውሰ ደዌ ሳዊሮስ አኮኑ በኪነ ጥበቡ ሐከማ። ቤተ ክርስቲያን ወላድ ተፈወሰት እምነ ጽኑዕ ሕማማ። መፈውሰ ደዌ ሳዊሮስ አኮኑ በኪነ ጥበቡ ሐከማ። ኤልያስ አብ ዘምስካይ ሀገረ ቴስብያ ዘቆመ። ኤልያስ አብ ዘምስካይ ሀገረ ቴስብያ ዘቆመ። በብዝኀ ጸሎቱ ሰማየ ኑፋቄ ዘኢይትለጐም ለጎመ። በብዝኀ ጸሎቱ ሰማየ ኑፋቄ ዘኢይትለጎም ለጎመ። ኢይረክባ ፍጹመ ገዳምነ ጽልመተ ማኒ ዘነድየ። ኢይረክባ ፍጹመ ገዳምነ ጽልመተ ማኒ ዘነድየ። እስመ በላዕሌሃ አቀመ ኢያሱ ምስጢረ ቅኔ ፀሐየ አትለውም እንዴ? እስመ በላዕሌሃ አቀመ ኢያሱ ምስጢረ ቅኔ ፀሐየ። ምስካየ ኅዙናን ሕፃን፣ ምስካየ ኅዙናን። ምስካየ ኅዙናን ሕፃን እመ ጽርሐ አርዌ ንስጥሮስ ላዕሌሃ ኢፈርሀት ምንተ አኮኑ ኃይለ ጊዮርጊስ ምስሌሃ። አምላኪየ አምላኪየ እገይስ ኀቤከ። ሆዳሙን ፋሽስት የማይለየው ትካዜ ባለበት ጠዋትና ማታ ሁልጊዜ ሁልጊዜ አቃጠለችው ድንገት ጸሎተ ቅዱሳን አዚ በሊማ ሊቁ። ሐዋርያቲሃ ለሳሌም ጳጳሳቲሃ ለነዌ በሰሞሙ ወበትምትሞሙ ያጠፍኡ ደዌ በስመ ናዝራዊ ተሰመዩ አኮኑ ወተደለው ናዝራዊ። እግዚኦ ሚ በዝኁ እለ ይሣቅዩኒ ብዙኃን ቆሙ ላዕሌየ። ለኃይለ ሥላሴ ዳዊት ሰደዶ መንግሥተ እምክረ ሀገር ዘጉሕልያ እምደብር ለደብር አቤሴሎም ኢጣልያ እስመ እከዮ ኀለየ ወእኩየ ሰምዐ እንዘ ዘይሬእያ ርእያ። ተወካፊተ ነግድ ምስካይ ትትዌከፍ ሰብአ አንጋደ ቅድስት ኢትዮጵያ። ተወካፊተ ነግድ ምስካይ ትትዌከፍ ሰብአ አንጋደ ቅድስት ኢትዮጵያ። እንዘኒ ታቀርብ ሲሳየ ወርቅ ዘአንጾኪያ፣ አኮኑ ታነብብ ወተአምር ካዕበ መጽሐፈ ሐዲስ ኬንያ በለዋ። አኮኑ ታነብብ ወተአምር ካዕበ መጽሐፈ ሐዲስ ኬንያ። ስለ እመቤታችን ቤዛዊተ ዓለምነት አንድ ቅኔ ብዬ እጨርሳለሁ። እግዚአብሔር ነግሠ ስብሐቲሁ ለብሰ፣ እግዚአብሔር ነግሠ ስብሐቲሁ ለብሰ፣ ልዑላነ ሥልጣን ከዋክብት፣ ልዑላነ ሥልጣን ከዋክብት፣ ወሀለውተ ሳሌም ሰብእ ዘዘቀራንዮ ገዳም ቀዊሞሙ አስተሐዘንዋ ለድንግል እም፣ ቀዊሞሙ አስተሐዘንዋ ለድንግል እም፣ ዘእምቃለ መንክር ትሰመይ ቤዛዊተ ኩሉ ዓለም፣ ዘእምቃለ መንክር ትሰመይ ቤዛዊተ ኩሉ ዓለም፣ እስመ ወልደ ይእቲ ሞተ በእንተ ሰላም እምዘነሥኦ ጸናዒ ሕማም። ነአምን ልበ ውሉደ ክርስቶስ ኩልነ ወትረ ቤዛዊተ ኩሉ ማርያም እምነ። አሐዱ ማትያስ ለዘማትያስ ተለውኮ፣ አሐዱ ማትያስ ለዘማትያስ ተለውኮ፣ ለዘበሥምረትከ ጸንዐ ጉባኤ እንተ ኤስድሮስ ባረኮ። በለውማ። ለዘበሥምረትከ ጸንዐ ጉባኤ እንተ ሳዊሮስ ባረኮ። ለቤተ ክርስቲያን ገነት ከመ ይኪዳ እግረ ተሐድሶ ኢክህለ ሊቁ ውሰደው እስቲ። ለቤተ ክርስቲያን ገነት ከመ ይኪዳ እግረ ተሐድሶ ኢክህለ እስመ የዐቅባ ማትያስ ሱራፊ ይእዜ ኲናት ስሑል አትለውም እንዴ? እስመ የዐቅባ ማትያስ ሱራፊ ይእዜ ኲናት ስሑለ ሳዊሮስ ሄኖክ ለዘእግዚኡ አሥመሮ። ሳዊሮስ ሄኖክ ለዘእግዚኡ አሥመሮ። እምነ ኩሉ ተኀብአ ተኀብኦ እስመ ፈጣሪሁ ሰወሮ። በለውማ። እምነ ኩሉ ተኀብአ ተኀብኦ እስመ ፈጣሪሁ ሰወሮ። ቤተ ክርስቲያን ወላድ ተፈወሰ እምነ ጽኑዕ ሕማማ። ቤተ ክርስቲያን ወላድ ተፈወሰት እምነ ጽኑዕ ሕማማ። መፈውሰ ደዌ ሳዊሮስ አኮኑ በኪነ ጥበቡ ሐከማ። መፈውሰ ደዌ ሳዊሮስ አኮኑ በኪነ ጥበቡ ሐከማ። ቤተ ክርስቲያን ወላድ ተፈወሰት እምነ ጽኑዕ ሕማማ። መፈውሰ ደዌ ሳዊሮስ አኮኑ በኪነ ጥበቡ ሐከማ። ኤልያስ አብ ዘምስካይ ሀገረ ቴስብያ ዘቆመ። ኤልያስ አብ ዘምስካይ ሀገረ ቴስብያ ዘቆመ። በብዝኀ ጸሎቱ ሰማየ ኑፋቄ ዘኢይትለጎም ለጎመ። በብዝኀ ጸሎቱ ሰማየ ኑፋቄ ዘኢይትለጎም ለጎመ። ኢይረክባ ፍጹመ ገዳምነ ጽልመተ ማኒ ዘነድየ። ኢይረክባ ፍጹመ ገዳምነ ጽልመተ ማኒ ዘነድየ። እስመ በላዕሌሃ አቀመ ኢያሱ ምስጢረ ቅኔ ፀሐየ አትለውም እንዴ? እስመ በላዕሌሃ አቀመ ኢያሱ ምስጢረ ቅኔ ፀሐየ። ምስካየ ኅዙናን ሕፃን፣ ምስካየ ኅዙናን። ምስካየ ኅዙናን ሕፃን እመ ጽርሐ አርዌ ንስጥሮስ ላዕሌሃ ኢፈርሀት ምንተ አኮኑ ኃይለ ጊዮርጊስ ምስሌሃ። አምላኪየ፣ አምላኪየ፣ እገይስ ኀቤከ። ሆዳሙን ፋሽስት የማይለየው ትካዜ ባለበት ጠዋትና ማታ። ጳጳሳቲሃ ለነነዌ በሰሞሙ ወበትምህርቶሙ ያጠፍኡ ደዌ። በስመ ናዝራዊ ተሰመዩ አኮኑ ወተደለወ ናዝራዊ። እግዚኦ ሚ በዝኁ እለ ይሣቅዩኒ፣ ብዙኃን ቆሙ ላዕሌየ። ለኃይለ ሥላሴ ዳዊት ሰደዶ መንግሥተ እምክረ ሀገር ዘጕሕልያ፣ እምደብር ለደብር አቤሴሎም ኢጣልያ፣ እስመ እከዮ ኀለየ ወእኩየ ሰምዐ እንዘ ዘይሬእያ ርእያ። ተወካፊተ ነግድ ምስካይ ትትዌከፍ ሰብአ አንጋደ ቅድስት ኢትዮጵያ። ተወካፊተ ነግድ ምስካይ ትትዌከፍ ሰብአ አንጋደ ቅድስት ኢትዮጵያ። እንዘኒ ታቀርብ ሲሳየ ሕይወት ዘአንጾኪያ አኮኑ ታነብብ ወተአምር ካዕበ መጽሐፈ ሐዲስ ኬንያ በለዋ። አኮኑ ታነብብ ወተአምር ካዕበ መጽሐፈ ሐዲስ ኬንያ። ስለ እመቤታችን ቤዛዊተ ዓለምነት አንድ ቅኔ ብዬ እጨርሳለሁ። እግዚአብሔር ነግሠ ስብሐቲሁ ለብሰ፣ እግዚአብሔር ነግሠ ስብሐቲሁ ለብሰ፣ ልዑላነ ሥልጣን ከዋክብት፣ ልዑላነ ሥልጣን ከዋክብት፣ ወሀለውተ ሳሌም ሰብእ ዘዘቀራንዮ ገዳም ቀዊሞሙ አስተሐዘንዋ ለድንግል እም፣ ቀዊሞሙ አስተሐዘንዋ ለድንግል እም፣ ዘእምቃለ መንክር ትሰመይ ቤዛዊተ ኩሉ ዓለም፣ ዘእምቃለ መንክር ትሰመይ ቤዛዊተ ኩሉ ዓለም፣ እስመ ወልደ ይእቲ ሞተ በእንተ ሰላም እምዘነሥኦ ጸናዒ ሕማም። ነአምን ልበ ውሉደ ክርስቶስ ኩልነ ወትረ ቤዛዊተ ኩሉ ማርያም እምነ። ለእነኚህ ለሕፃናት እግዚአብሔር አምላካችን ቃለ ሕይወትን ያሰማልን። እንግዲህ እምአፈ ደቂቅ ወሕፃናት የተባለው የትንቢት ቃል በእነኚህ ሕፃናትም እየተፈጸመ ነው። በጣም ደስ የሚል ነው። እንግዲህ ብፁዕ ቅዱስ አባታችን፣ ብፁዓን አበው ሊቃነ ጳጳሳት፣ ገዳማችን ምስካየ ኅዙናን መድኃኔዓለም ገዳም ከምስራቅም ከምዕራብም ከሰሜንም ከደቡብም የሚመጡ አገልጋዮች በዚህ በአንድነት ሆነው